ခေါင်းတိုက်လို့ရမှာအာ152နှစ်အောင်နဲ့တော့တစောက်ကြီးအဆင့်လောက်ပဲရှိရဲ့အဲ့အဆင့်နဲ့အောင်နဲ့သွားလို့မရဘူးဆိုတော့ဘာကြောင့်ကျွန်တော်တို့ရှည်တန်းတော့တမထွက်သေးရလဲဒါတွေရှိရလေဘသူတွေကကြည်ဘိုးပါဆိုပြီးလာလှုပ်တယ်ဘသူတွေကဟောပါဆိုပြီးတော့ MOD ကလည်းလာပေးထားမှရှိဘူးဟော NG ကလည်းကြည်ဘိုးပါဆိုပြီးရောလက်နက်ပစ္စည်းရောယူဆိုပြီးတော့ MOD ကလည်းလာမချပေးတာဘူး NG ကလည်းလာမချပေးတာဘူးအားလုံးမင်္ဂလာပါ Freedom of Myanmar Channel မှာကြိုဆိုလိုက်ပါတယ်နေ့စဉ်တင်ဆက်သတင်းကောင်းတွေကိုတင်ဆက်ပေးမှာဖြစ်တဲ့အတွက်ကြောင့်ကျွန်တော်ရဲ့ Channel ကို Subscribe လုပ်တာပို့တောင်းဆိုပါရစေနိုင်ငံရေးဆွေးနွေးတုံ့ပြန်ချက်တွေကိုဝင်ရောက်ကြည့်ရှုပြီးလေးလာဝေဖန်တုံ့ပြန်ချက်ပါခင်ဗျာအားလုံးကိုအထူးပဲကျေးဇူးတင်ပါတယ်ดำ6ไปดาวสรเราတို့อ่ะเนี่ยကျွန်တော်တို့နီးနေပဲပြည်သူတွေရှိရရင်အကူအညီတောင်းရတယ်ဟောဒါတွေကိုသူတို့သိဖို့တော့ကောင်းတယ်ဆိုတော့ပြောလိုက်ရင်လဲဟိုဟို MOD လောက်တယ်မဝင်လို့ NG လောက်တယ်မဝင်လို့ဟိုဝင်မြန်တော့လဲဟိုကွန်ပလိန်တွေအများကြီးတက်တယ်ဆိုတော့ဘာတွေဘယ်လိုလုပ်လို့လောက်မှန်းမသိเนาะအောက်မှာတကယ်လုံနေရဲ့လူတွေကြတော့ကဲကဲဖြစ်တယ်သူတို့အချင်းချင်းဆက်မှန်ခုတ်တွေကတည်တနာမရှိဘူးကျွန်တော်အောက်မှာလုံနေလူတွေကြတကယ်ခက်ခဲဖြစ်တာပေါ့နော်အဒီအပြစ်လက်ကမ်းမှာဟိုသူတို့ချင်းချင်းခွက်ခေါက်ဆက်မှန်ခုတ်တာတော့ပြည်တနာမရှိဘူးနောက်တစ်ခုဟိုအခုကထပ်ဖို့ကြီးထပ်ဖို့ငယ်တွေအကုန်လုံးကလည်းတယောက်နဲ့တယောက်ကစကားတွေများနေကြရဲ့ဒါဟိုဘာမဟုတ်တဲ့တော်လိုင်းကိစ္စမလုပ်ကြဘူးအိုးကြည်လိုက်တိုင်းတက်လာလာတိုင်းဟိုလင်လူမယားလူလင်ဟိုမင်းငယ်လင်ငယ်ဇလန်းနေနေပဲရှုပ်ထွေးနေရတော်လည်းအကြောင်းရသွားမှရှိတယောက်ကိုတယောက်ကိုမကြည်လို့နောက်တယောက်ကိုလောက်နောက်တယောက်ကိုမကြည်လို့နောက်တယောက်ကိုဟိုပါဖြစ်ဆိုတော့တယောက်နဲ့တယောက်စမန်နေခုတ်နေကြဘယ်လိုသွားလို့မလဲတော်လည်းအဲထဲမှာအယုံဆိုင်ကြတာတယောက်ကိုမြင်တယောက်ကပုတ်ခတ်နောက်တယောက်မြင်နေတယောက်ကပုတ်ခတ်ဆိုတော့ဒီအောက်မှာလုံနေရတဲ့လူတွေကငပိုးကြီးကြနေရပဲအဲသူတို့ဗိုင်းသူတို့လက်ညှိုးညွှန်ရာကိုလိုက်လုံနေရတဲ့ပုံစံမျိုးဟိုထားပါတော့ MOD ဆိုလဲ MOD ကအားမင်းဒီနေရာကိုမတိုက်နဲ့ဟိုနေရာကိုတိုက်အဲဆိုသူတို့တိုင်းသူတို့လုတ်ခိုင်းတဲ့အတိုင်းကိုရဲလောက်ရမှာလားကိုဒီမှာမြင်နေတဲ့အတိုင်းမြည်ပြီးမှမြင်တဲ့အတိုင်းလောက်ရမှာလားမသေးဘူးကြည့်ရင်နော်ဟိုကိုကနေကိုအတူတူပလင်လူကျင်နေဆိုလဲအခြားအချိန်ကြမှာလူဒီလိုအချိန်မှာတော့လောဆယ်မလူနေအောင်အကုန်လုံးစစ်စစ်လုံးလုံးနေကြအောင်ငါပြောချင်တာအလားတက်ကြောင်150ပဲတိုက်ဒီကဟိုဟွာကြီးသွားလုံးလိုက်တော့လည်းမဟုတ်ဒီဟာကြီးသွားတောင်းတော့လည်းဟိုဒီဟာလေးကူညီပေးပါဆိုလည်းမဟုတ်ဟွာလေးကူညီပေးပါဆိုလည်းမဟုတ်အဲ့လိုမျိုးအစင်မပြေမှုတွေများလာတော့ဘယ်သူ့ကိုသွားပြီးတော့ကျွန်တော်တို့ကအဖေခေါ်လို့ခေါ်ရမှာမသိဘူးဟို MG MOD ကိုပဲအဖေခေါ်ရမှာလားဒါမှမဟုတ်ဟိုဆယ်လီထပ်ဖို့တို့ပဲကျွန်တော်တို့ကအဖေမေခေါ်ရမှာမသိဘူးကျွန်တော်တို့တော်တဲ့ဝင်လာတဲ့ကပါလာတာဖျောင်းနိုင်တိုင်းပဲပါတာเนาะအခုကတော်တဲ့လက်ရောက်တော့ဖျောင်းနိုင်ဖျားတွေကညားလာတော့ဘယ်ဖျားကတကူကြီးမှမသိဘူးတကူကြီးတဲ့ဖျားတွေကို PDF တွေကပြည်ပြည့်ကတ်နေရအစင်တော့ပြည်နေတာမဟုတ်เนาะဘယ်တက်တဲ့အိတ်ကငါဟုတ်သားအဲ့ဒါဟိုကောင်ပထမကောင်နေဖျားချင်းချင်းတော့စမန်ခုတ်နေသူကတကူကြီးရဲ့လေငါတကူကြီးရဲ့လေဘယ်တကူကကြီးလို့ကြီးနေမှမသိဘူးဘဒူကနိဗ္ဗာန်ရအောင်လုပ်ပေးနိုင်မှာမသိဘူး။ကိုကျင်းကိုကျင်းရောအင်ရောအင်ပြလိုက်ဟဲ့။ဘာမှမရှိတော့။အမဟိုမှာကိုကျင်းကိုကျင်းလည်းစီလုံးကြပါ။ပြောတော့တော်လိုင်းရင်းလာလောက်ကြစီ။တော်လိုင်းအတွက်ဆိုပြီးတော့အိတ်ကတ်တဲ့ထဲဝါတာတွေအများကြီးပဲ။ဟိုမြေပြင်ရောက်တာဟိုစိတ်ပသက်တဲ့နှမ်းပတ်သလိုပဲ။သူတို့ရှိထည့်ထားတာတွေကဖွဲနဲ့တင်းနဲ့အားကြတော့ဘလူသွားအဆင်ပြေမှာလေကဲဆန်းဒီကြီးရောင်းနေသားမယ်ဆိုတော့အားနာရေအခုလို့အခုချိန်ရတော့တူတူကိုပြည်သူတွေကအလုပ်ဝင်နေကြအချိန်တော့မအားကြဘူးလေအားကြတော့ကျွန်တော်ကလည်းအခုမှပဲညကြတော့လည်းညလွတ်နေခင်ကြတော့လည်းမီးရတော်တော်ထုံးလို့မရဘူးမီးရတော်တော်ထုံးလို့မရဘူးအားကြီးနဲ့ပတ်ထမ်းကျားသမားလေတွားတယ်ရောက်တဲ့နှက်ကိုညတော့တော့ထန်သွားအင်းသားတော့ကျောက်ခဲ့လားမင်းနောက်ပြောက်ခေါ်ကျွန်တော်လိုက်ခဲ့မှာဟုတ်သွားကြည့်ကြည့်ပါရဲ့ထင်လဲအဲ့ဒါ
ไอ้เงี้ยมาเนี่ยโหบงโหเต้แท้อ่ะนี่เต้แท้อ่ะหัวบาเลยฉีบงไอ้บงถอดละนี่ตอกเจนน่ะซุบูเนี่ยไอ้มาบูฉีอ่ะไอ้บูนี่แท้อยู่ตอกจ้ะล่ะควายเล็กตัวอยู่ล่ะไม่มีเนี่ยนี่ฟังอยู่ดิอ่ะตัวเล็กถีบตรงเนี่ยไม่ได้นะมาโหกองไก่นะตัวไอ้เข็งอยู่ล่ะอ่าจนเราเล่นเนี่ยว่าอยู่เลย เดี๋ยวมีอะไรดูกองเท่ามาเสร็จแล้วเนี่ยอ่าว่าจันนโรเล่นเนี่ยว่าคุณยิ่งเจ้าบ่าวจันนโรเล่นเสร็จไม่เปียกว่าเนาะเสร็จไม่เปียกจ้าเลี้ยงลงเนี่ยอ่ากูไปทาร์เองจีเดผู้ทายอยู่ในฟ้าเนี่ยเลยดูดูไปทาร์หาเลย กูเห็นกูอยากจะคุ้มมันเปล่าข้าจะพนันมิชิลองหัวเดียนดีเดียนไล่กับเสียบ่ใช่ตุ้มยาทับบุรีลูกตุ้มยาสิจังทับบุรีลูกกูเรียรอโอ้ยอมเลยนั่นลาบบ้าสกุลนี่จุดรวมมันเบียดบุรีกูเรียกูทั่วลาเทียเบียทั่วลาหมดสักก็ได้สิคุยไปเทียนทั่วลาสิคุยไปเทียทั่วลาเราสักก็เลยพี่เบียไปเบียด อ่าที่เอาเปียโนเล็กกว่าเลยพี่เบียไปเบียดอ่าเอออ่าคู่ดอกคู่คู่เบียละคู่นี้เนี่ยเบียละอืมคู่ดอกคู่คู่เบียละคู่นี้เนี่ยเบียละอืมสักคู่ดอกเข้าห้องเลยอืมคู่ดอกก้องละอ่าวะที่เอส เจ้าสาวเจ้าสาวลุงแม่สุดเลยเจ้าสาวเนาะเจ้าสาวบังอารมณ์กงมาเลยเจ้าสาวเยาว์อีกด้วยช่วยจีนเนี่ยบางอย่างยิ่งกับบางอย่างช่วยจีนเนี่ยส่วนใหญ่เจ้าสาวบังอารมณ์กงมาเลยอันนี้ต้องเจ้าหนูช่วยทำให้ต้องมาบ่เนาะเจ้าคุณอาลุงอยู่ไอเยาว์อีกไปขอรับรู้ช่วยเป็นมีเนี่ยเยาว์อีกยังขอรับรู้บารุสุ่ยจีนเราไม่เลยแค่แค่จีเลย อ่ะภาษาส่วนเดียดันตัวเราอีสิลามุตัวกูเรียกจีบมาเดียดันใช่อ่ะฮัลโหลพี่ก็เลยดิลูพี่วิ่งเนี่ยจะอะไรเนี่ยอ่ะดิมาเย็ดเดียดอยู่นั่นเลยตรงนั้นลงเนี่ยตัวเจริญเราพูดเดียดเดียดเราไม่ดีกว่าสาดเอาเดียวช่วยจ่ายวิสาเลยบ่ายไอ้บ่มาเราไอ้อ่ะจันโอเล่กูอ่ะกูยินดีนะตุลปีดูว่าเชี่ยทำไมไม่ยอมจันโอชิมาตุ้มยาทับบุรีเลยมั่วบุ้งโอ้ยช่วยเดลังมุดเดลังลงมุนี่ตาตาอ่ะกูจะไปเลยว่างี้ โอ้มีว่ามาแต่ยังมีว่าใส่มีมาเลยช่วยได้อยู่ท้ายใช่หรือข้าจะตัวว่ายเบียตัวนี่ไอ้บ่ายมาเลยบุบบุบบ่ายก่อนหน่อยนี่ไปนะคนก่อนตัวเป็นเล่นก่อนเลยตัวกูอ่ะเนาะบาบาริมันดีจนว่าจีไรได้ ไรได้ใช่ไหมเขาว่ายังมะโอ้ไล่มามาเลยเที่ยวนี้เที่ยวสมานี่เขาอ่าควดควดเดียวเขาควดเดียวลูกอืมหรือว่าพยายามมันดีหรือว่าเบี้ยมันดีโอ้เมซูเบี้ยบ้านยาวิโยเขาจานี่ลูกยาเลยชีตีตัวไรเบี้ยเมซูเบี้ยวิโยจานี่ลูกยาชีตี เราเล่นกับกูเล่นกับคุณมาเลยก็ไปอาจจะนั่นอ่าช่วยลูกศิษย์นี่อะไรเจ้ากังสูกังมาเจ้ากังสูกังมาดูเรื่องลูกศิษย์นี่ชีตีเลยโอ้เจ้ากังเอาเล่นกังเอาไงอาจารย์เล่นมีจ้าบ่อาช่วยดูอาตัดตรงลิ้นเดินตรงลิ้นอาเดินลิ้นขนาดอาจารย์ลิ้นขนาดเจ้ากังสูกังนี่จ้าเราจงใจเลย โอ้แต่แกลงเนี่ยลุยจ้ามึงจ้าช่วยลูกศิษย์เนี่ยเลยไอ้ลุงลุยนี่เนี่ยไปแต่งเด็กไปอะไรนี่เด็กเหรอเอาเด็กเอาเด็กทำนี่มีแกโอ้ไม่ไอ้ลุงโอ้ที่แกนี่เป็นหัวนี่เป็นอะไรมีอาบุ อ่าตัวหันเนี่ยตัวโอ้เบ็ดดีปูดีเบ็ดดีปูนี่เป็นยาเราทำอะไรมีอาบุอ่าปูวิโออาปีตัวมาเส้นโอ้โหลูกจิ๋วดูค่อยๆลูกเด็กเล็กเชื่อเนี่ยเจ้าจันทร์สุขุรข้าวส่วนจะรอเลี้ยงขับจะรอยสันสี่ยาสักกงเปียอ่าสันสุเลยรวมยาเชื่อสันแต่ไปไม่เชื่อเตี้ยสาวเชื่อเรา
သဲသံပြေဟိုးမျိုးတော်တက်တက်ပြီးတော့သွားဆန်အကျွေးတော်ဝယ်အဲ့လိုမျိုးဝယ်ရတယ်ဘာကြီးကြီးတိတိဟိုမှတိတိလေးထွေးကောင်အပေါင်းမတူးပါတိုက်တဲ့ကောင်တိုက်ငါဖုံးမိထဲမှာမိထိုင်ထားလောက်မှာစိတ်တယ်လေဒီကောင်ကတိတယ်ဟုတ်လားဟုတ်တယ်ဟိုတခုလိုရဆိုအမမမှုပန်းရှိပဲပြပြပြအလုပ်ပါအောင်မမကြီးကုညီပါအောင်အဲ့ဒီမျိုးကုညီတောင်းနေရတာဘဲအမိုဒီမတ်သွားကုညီတောင်းမရဘဲအင်ဂျီမတ်သွားကုညီတောင်းမရမမနေမကောင်းလားအာတကယ်ခက်ခဲအခုဆိုရင်အခုဆိုဘတ်3900အကျွေးတင်ထားတယ်အကျွေးပေးရမယ်ပတ်စံချီပြီးတော့ရဲဘော်တွေတတိခေါ်ထားတယ်ပတ်စံချီပြီးခေါ်ထားအဲ့ပတ်စံကလည်းအကျွေးပေးရတော့ဆိုတော့အလားလေးလေးချက်ကူညီပေးကြပါအောင်နော်ကျွန်တော်တို့လည်းအပစံလေးဆွပြီးဗတ်တန်လဲပြီးတော့ပြန်ပြီးအကျွေးပြန်ဆမ်းပါ။ဟုတ်တော့နောက်လိုတဲ့ခါကျရင်ထက်ချီလို့ရအောင်။အေးတော့ငါဆောင်မယ်။သူပဲချီ။အာချီထားရလား။အဲဒီနှစ်ကင်းပေးမယ်ဆိုပြီးတော့အဲ့ဒါပြောနေလေ။ခုံးလှုပ်နေ။ဟုတ်ကဲ့ကိုကြီးမင်္ဂလာပါ။အင်းကြီးတွေပါတစ်ခါရှော့မယ်။ရှင်နှောင်းနေ။အဲ့ဆက်ပြရှိသေးလေ။အဲ့မှာဒီတောင်းမှာစပြအထောက်လိုက်ရှိသေးတယ်။အဲအဲ့ဆိုရင်ဟိုကကျွန်တော် live ကိုဒီမှာပဲခဏနားမယ်နော်။ဟိုပါပါလေညကျမှကျွန်တော်တစ်ခေါက်ပြန်လွှင့်မယ်။အဲလိုရဲဟာလေးစင်းလေးရေးပြီးတော့အဲကျွန်တော်ပြန်ပြီးတော့ပြန်ပြောပြမယ်နော်။နောက်ပြီးတော့အဲဘဒူတရဘလူအကြောင်းရှိရဲဆိုတဲ့အကြောင်းနေရာစာဖုန်းပြောပြပေးမယ်နော်။ဆက်မိလာချက်ကျွေးမယ်တဲ့။ဟုတ်ပြီ။ဆက်။ဟိုရမထွေးလာချက်ကျွေး။ဟောလာချက်ကျွေးပါဗျာလာချက်။ကောင်းတော့ဟုတ်ကဲ့ပါခင်ဗျဟုတ်ကဲ့ပါစောက်ပြီးပါမယ်ရပါတယ်ကျွန်တော်တို့ကအလူရှင်နေဆိုအများအဝခံမယ်နော်ကျူဆိုတယ်နောက်ကမိဘပြည်သူတွေလာလဲမယ်ဆိုတော့အများအမကျူဆိုတယ်လုံခြုံတဲ့ပကရင်စီစီမျိုးခေါ်ပေးမယ်ပါနော်ကျေးဇူးပါကျွန်တော်လိုက်အခုခဏနားရသည်နော်ညချမ်းမှတစ်ခါပြန်ဆွဲမယ်ညာ၈နာရီကျရင်ကျွန်တော်ပြန်ဆောင်ကြမယ်နော်တရားထည့်ပြီလိုက်ဖိုက်တင်